পুরুষ তো জনে দিশু নাহি তুলিতে বাসায় যেমনতে ধ্যান সুবর্ণর পীঠ পাহি কলে কনির্মাণ মহালক্ষ্মী কହୁଛନ୍ତି ଦାସୀ ମୁଖ ଯାଇ ବେଗ କରି ପ୍ରଭୁଙ୍କୁ ଘେନିଆ ସଦାଇ हस्तधारी बसाइले देवश्रीपति कमलिनी कहउछन्ति तुलसी ब्राह्मणी देह सुर मूल जेवंती हल पाणी ताहांकु केमंते अन्न मुहि देवी नेई भितरे थाइन मुझे देवई बढ़ाई सान बड़ बोली आग पचारिबु जाई बड़ ठारे आग अन्न परासी बोले अन्न
ଥାଳି ଘେନି ବେଗେ ବ୍ରହ୍ମଣୀ ଅଇଲା ବଡ଼ ସାନ କେଉଁ ପଣ୍ଡା ବୋଲି ପଚାରିଲା ବଳରାମ ବୁଲୁଛନ୍ତି ହୋଇଲୁ କି କାଣି ବଡ଼ ସାନ କିଏ ତୋତେ ନଦୀ ସହି ପୁଣି ଆମ୍ଭେ ବଡ଼ ବଲିଣ ଯେ ବଳରାମ କହି ବ୍ରାହ୍ମଣୀ କହିଲେ ଗୋପ କଳାଟି ଗୋସାଇଁ ପ୍ରଥମ ଥାଳିର ଗନ୍ନ ବଳରାମେ ଦେଲା ଭିତରକୁ ଆଉ ଅନ୍ନ ଆଣିବାକୁ ଗଲା ଆଉ ଏକ ଥାଳି ଅନ୍ନ ଆଣିବା ବେଳକୁ